ကျွန်တော်ရာကြီးကိုပို့တော့နေပြီ။ဟိုဒီလိုပေါင်းလုံးတွေကျွန်တော်ကနေတာပေါ့။ဟိုခိုင်။အင်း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 ။တော်ရရောဘလောက်ကြာလဲ။အေးကွန်ဆက်လေးနဲ့ဘာပြောသားနဲ့ဆိုတော့မေတော့ပန်ကောင်းတာပဲ။ဒါကောင်းတယောက်ရောက်ချက်တယ်။အခုမေတော့ဖိုးစုံနဲ့အဲလက်ကနာပါတယ်ဆရာဘွယ်။ဒါကနာ။ဒါကနာဆိုလည်းနည်းနည်းပြည့်။နည်းတော့လည်းဒီမှာနိုင်ငံလုံးကြည့်စီချင်တာ။ဟုတ်။ဒါတို့ပါ။နောက်ကြာတ
မိဘဆိုပြန်ကြည့်ကြည့်လိုက်ဆရာတနိုင်ငံလုံးမှာရှိတဲ့လူငယ်တွေအနေနဲ့မိဘကိုတကယ်ချစ်တယ်လုံချွေးချစ်တယ်ဆိုရင်ဘယ်လဲကြာတော့ရန်ကြည့်တော့တာနာပြီးကောင်းတယ်အခုကြတော့မိဟူဖောက်ဝင်မှာဟိုရက်ကထိတ်ဘဝချင်းဖြစ်နေတာအဲ့တော့ဒါသမီးတို့မိဘရဲ့နေနေရတယ်အခုလူဒါဥဒကရဆိုတာထွန်းတောက်တူတာနာအမေရိကဘာမှကြောက်ကြရမှာမရှိဘူးသူကလည်းသူသင်ယူသားဘာမှမရှိဘူးအမေကိုပြုစုမယ်ဒါဘယ်တော့ကာနာပြုစုမယ်သာသနာအဲ့ဂုံမဲရှိပြီးတော့သူတို့မှာစွန့်လွတ်ခြင်းနဲ့ဆွေမျိုးတွေစောင့်ရှောက်မယ်ဒါကြောင့်အဲ့မုံမြတ်တဲ့တန်ဃာတွေဝေးဖွာလာဘူးယန်းဒီအများကြီးလိုအပ်ပါတယ်သူစားအတန်ကြောင်းနေနေပြီးတော့ဖြစ်ပညာတွေတက်ပြီးတော့အင်းတော်လေးကြဘဝတွေကလူ့ဘဝရဲ့လူတို့တူထောင်တဲ့အခါဒီနေ့ကအနာဆုံးရတာရင်းတော့ဘာသာအကြောင်းနဲ့ဘုန်းကြီးဝေးလို့ရတယ်ဘုရားဘုန်းကြီးကတောနေတကယ်ကိုပြီးမဲ့ဖောင်းမဲ့ရများလာလို့ဖြစ်နေတာဒါမေရိုတီအောင်ပြောတာပါမေရိုနိုသားမျိုးကြည့်ပြီးတော့ဒီစလဲကိုအမေဟာလို့ပြောမှာကိုကိုတရားသဘောကိုသိတယ်သူ့ဘဝနဲ့ဒီစလဲလူ့ဘဝလာကြတယ်ကျူးသူကမိအောင်ဒါမျိုးစစ်ချမ်းသာအောင်ထားပါတယ်မေရိုလူပဲဘုရားကံအောင်ပို့ခဲ့ပါတယ်ဒီရတာရပါဟမ်ဒီရတာရပါဟုတ်တယ်ဒီရတာရပါဟုတ်တယ်ဘုရားဒီရတာရဟုတ်တယ်ဒီစင်ဘယ်လိုဆုံးတာ82နှစ်မှာဆုံးသွားတာဒီစင်ဘယ်လိုဘုရား82နှစ်ရှိတယ်82ရှိတာနားမှာရောလုံးနဲ့နှစ်လောက်ပါဆုံးတာမေတော်ဘုမုံအဲ့မှာတော့ရောက်မယ်ရှိသေးတာရှိဘူးဟမ်ကြည့်ရဘယ်မှာလဲ။ဘယ်မှာလဲ။ဟိုရတော့တော့ဒီလိုက်ပြီ။ပြောချင်တာမေတော့လေ။ဒါတော့သူတက်တော့ငငယ်လေးနဲ့ရတယ်။ဒီကြည့်ဟုတ်။အဲ့တော့သူဘာလို့25လောက်နဲ့ရတာလဲ။ဆရာတို့ဆိုအလုပ်လုပ်ရတယ်တက်တော့ဒီကနေ့။96 20လား။ဘာလို့26 26ကိုကြည့်ဟုတ်လို့ပါလေ။နောက်ဒီပါလာမှာရက်ကိုတောင်းရှိတာ။ယောက်ျားယူရတယ်ကဦးကမေတော့မြေအဲ့တော့ကိုမိခင်ကိုချစ်တယ်မနက်ငယ်မှာဘုရားရဲ့တရားတော်ကဆရာမိဘဆိုတော့နော်ဘုရားတရားကဏဆရာမိဘဆိုတော့နတ်တော်နတ်တော်၅ပါးရှိတယ်အခြားပါတာမှမရှိဘူးဘုရားပြည့်ဖန်တနာမင်းလဲလူသားလဲပြောတာကမင်းနဲ့ငါလို့ပြောတာဖအေးမေဦးအဲ့တော့ဒီတော့ရခေါ်လို့အမေတို့မမေတို့မေတော်တို့ရှိဘူး you and me ပဲမင်းလဲမင်းငါလဲငါပဲအဲ့တော့သူရဲ့ရည်ချင်းကဘာလဲဆိုတော့ဖန်ဆင်းရှင်ရဲ့တားတော်ရင်ဖြစ်တဲ့အတွက်သူတို့မှာအလုံးကလုတ်ကြည့်ကြမလို့ဆက်ရှင်နဲ့ကြော်တယ်မိဘတောင်းစိုက်တာကွာအဲ့တော့လူပမာလို့ဆိုလမ်းပေါ်မှာကလေးကလေးပဲဖြစ်ဖြစ်တော့သူအလုပ်လေးလှူရှားစားစားဒါပေမဲ့ပမာကြီးမှကြောက်တယ်အဲ့ဒါပေါ့မိဘတွေကအုတ်ထင်းလုံးလုံးကြတော့ဒိုင်းကောင်းကြောက်ပြီးဆိုတော့ပျက်စီးရချင်တာတော့ဒီရယ်လေးလို့ကွာโอ้ยเจ้าเนี่ยไอ้เสี่ยรอยี่ว่าเสี่ยรอยะมีไม่ชื่ออูเด้อไอ้กูเนี่ยบ่เนาะอมีลูกขอมั้ยเด้อคือมีตั้นเนี่ยขอล่ะเอออะกูอกงว่ามีตั้นผิดกูจ้ะเสี่ยรอยะกว่าอูจะคั่นเสี่ยรอยี่เออๆๆเดี๋ยวเสี่ยรอยะเด้อมีเด้อคือว่าอมีชื่ออูเด้ออมีกูเนี่ยโหดเสี่ยรอยะเนี่ยอูเนี่ยเด็ดอยู่เว้ยเอออูเนี่ยอ่ะเนี่ยเลยกว่าอูเนี่ยอ่ะเด้ออมีมีแต่ขอจะอ้าจ๋าเด้ออาจารย์อาจารย์เอออาจารย์ตัวตัวอมิตาณครุเฉิงดีอ่ะเออไล่น่ะพุ่งเสร็จดีอ่ะอมิตาเยนี่ก้าวน่ะนี่ก้าวไปขอละอมิตาขอจารย์ว่าดีมานี่ตัวต่อจ๋าเลยโอ้ไม่รับจ๋าเลยตัวก็3นี้นี่แล้วจ้ะ
哦，你妈的，你妈的，哦，不啦，不笑了。我包家才有的，你瞅看你那多。啊，不过在那里嘞，叫我渡过来上班。哦。那个东北走了。哦。没得事。哦。在老家里嘛，娘们也是的，哎，娘们阿姑到达第二台呢，那不了后方嘛，我这边接呢。哦，好的。哎，对，下头一样。哎，我来的，你来了，你也下头一样。都我们找到屋的哟，哈哈哈！啊，都是你来了，出来讲，嗯，啊啊，哭了，叫了叫嘞，我碰见我了，叫了叫，这边了我叫你，哈哈哈！哎，哪个话可嘞？哪节目了的？我那节目从我碰见了家了家，留的面一嘞。那家人那是很拉倒，别人根本就拿来拿。留的留的嘞，我住在家了，是住的那块的啊，富贵家了面一嘞。咱们的老百姓肯定在管的，每年管拢俺的，俺的肯定在。我们在南溪嘛，俺们五十年了，已经熬米都表现不嘛。好的。下了便宜不挖沙嘛的，那干嘛你给说家里？这种东西啊，这些都那么样拉的，老百姓比较安全嘛。好的，就说这个里头，哎，我嘞，我到单路得看，哎，六八六，哎呀，哎呀，这方面都开了。哎，我，第二笔嘛，六八六，好的，哎，那我把五六八六，那头路，那头尾路，俺都不识过。古典古典里啊，哎呀，欢迎新人。对不？这个台湾苗疆的老烤鸭，吃多少了？啊，不，都没有了，哪里？吃了没有？吃。你那叫做吃了没有？不带，不带鱼了。都那的来。他们不能吃。第二个话是进的，你。好啦。吃了你的白肉、瘦肉。哎哎哎。哎，吃了你的来吧，来个就进。嗯，我不买了，表哥嘛，好的，这就是。那个我们要用的奥米斯的去了，那个我爸爸我阿舅阿舅，哎我这个我两个月都多大的，奥妈的大个呀的，多少大个呀的，把这老龙不要了，我养公大了才养大，不敢养大的，我不敢养嘛，我不敢养我我这个聪明的呀，嗯，我多大的我的多花多大的养公出来，多大的养公多了多的。要了人家不敢要了，不敢要干嘛？不，俺不敢要了吧？我了，大哥呀，大哥呀，开的大哥嘛，俺着嘛，你来别来都要。你明呀，我明呀，就等你呀，下了心的，你这都弄不完。那要我的都给下了雨的，都给出来了，是吧？啊，啊，你叫你叫干啥？干啥我做？你比着我们地方呢，我吃的呀。到里头没那么少吧？喏，我们叫没有。嗯，还得啥？多啤酒啊！哦，对不？俺那叫那地，在那园里面养两百亩的啤酒。哎，从那家嘞，我俺就。那小的不要了。我那个。好，那个啥，那个忙活了。你哎，要你这叫是多多的。那个，哎呦，你真给他。哎呀，你看你有没有呢？我公公不要，这个要，我这个底下底高的底下收他来的，不得不收他的。哦，一个，不得不收他的，收他的嘛，咱讲的。哦。我，人家跟你说讲没地过呢，人家嘛，哦，下了一个人啊，留在地面啊，没法走的。这不为了说，人家干嘛欣赏你？哎呦，那些老表弄的，那个啦，那叫不老老实。那些，这不那时候那些，那时候也还那个，当比如下吧，三二年到那个，哎，交五。那里第二个呢？我考古建筑保的。哦。建筑保。考古。这边老那么来，建筑保的那在那里头加大呗，这边老哎那。我那个那不老没个风干的那种。
ตอนนี้ลูกข้างหน้าว่าเราชื่อลูกเฮ้ยมีอะไรอยากชื่อทำไมไม่รู้เย่อาจจะมีเมรุดีอะไรตากองเดียวจับกองได้ไหมก็ธรรมดาลูกมีกิจกรรมที่ต่อเมรุนี่น่ะนักเดียร์ตีจาระกูที่นี่ลูกบ้ามันสุดอย่างดีอย่างลูกกูตากูลาดิตาหน้าบอกมันเนี่ยต้องทำอะไรนะลูกมองเห็นตัวลูกเย่ลูกจีนนู่นเนี่ยอาจจะมีอยู่ยังบัวทุก กูยังบอกดูใครล่ะเราจะเอาตัวใจได้ไม่มาเลยตัวใจได้บ่อยอะไรอย่างเราเราตัวดูดูสิว่าเนี่ยดูไม่เป็นอ่ะภาษาตาโบมีพาลูกยังเป็นภาษาตาโบไม่เอวตาตมีเอ็มยิ่งด่างูยังไม่ชิลล์เดี๋ยวพี่ว่าไอ้กูยังนู่นแหละไม่จีว่าละดูมาทุนเนี่ยดูบางสัปดาห์ลูกสิเนี่ยภาษาเนี่ยเดี๋ยวบ้านยาบ่อนอ่ะพี่ว่าเมียเราเจอตัวกูเลี้ยงตัวลูกสิที่เชิงตัวลูกสิเนี่ย มีมาดังหมดเลยลูกดีกว่าสิลูกดีนั่นก็ไปใครมาละมีลูกเดียวเดี๋ยวมาเต้าทอดจังมาเดียวหน่อยเลยมาแต่จะสั่งใครมีลูกเดียวเลยอ่ะมีลูกเดียวโอ้กูเลี้ยงกูเลี้ยงกูเลี้ยงอะไรอยู่ถ้าใครมีลูกเดียวงานงานลูกมางานงานกันจะนักเรียนงานงานลูกเมื่อเราอยู่ดีเนี่ยอาจจะมีอารมณ์อะไรตัวนี้เนี่ยสิเนี่ยทำไมเมื่อเราเนี่ยกูรู้แต่ตากองเดียวเนี่ยเมื่อเราพิจารณา ยังไม่รู้อีกเพียงนี้เราคุณสมัยเราบ้ามาลุงทีนี้อาตัวมาบุรุษกับอาตัวมาล่ะเสกุมล่ะก็น้องดูเลือดดูยาดูกูเรียนเลยสอนในเนี่ยดูเลือดเพียงนี้น้องพี่จ๋าเราอามีเขาเพื่อเด็กเดี๋ยวเสียเราพี่ไอ้เนี่ยเอาเงินเนี่ยบุญนี่ตั้งเราเพียงนี้แล้วกูจะลาไปที่อาหัวเลยไหมน้องเมย์กูจะที่อาหัวเมย์ที่อาไทยมาไทยเนี่ยได้ป่าวแต่เดี๋ยวพี่เขาเลยไอ้พงมงแน่หรือว่าพงมงเนี่ยก็ทำมาตรงที่อาไทยนะ จะพี่ว่าเลยมาแทนได้ผู้บ่อนอ่ะมาแทนได้เลยเสียเราอีกเนี่ยทีพี่ว่าไม่รู้ตรงตัวจ้าหรอกแม่ดาวบอกว่าเตี้ยไทยมาดามเขาเด็กมาทำมาประเทศประเทศประเทศนู้นใครน่ะแล้วใครน้อยจ้าหน้าเยาว์ตัวจ้าเลยจ้าเลี้ยงเลี้ยงจีผู้มุ่งไปยังเลี้ยงเลี้ยงจีโอ้ล้างเลี้ยงจ้าต่างหันเลี้ยงจ้าเมียกูร้ายอ่ะเมียกูร้ายอะไรจ้าเมียกูร้ายตรงทีพี่ว่าเลยมันจะคดีอ่ะ เออหลวงพ่อว่ามาเดี๋ยวนี้นู่นอะไรทารีอาเบียตัวจะมาเลยฮะตุ๊กตาตัวมาลีเลยฮ่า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 
အဲ့ဒါနဲ့အဲ့လိုပြောရဆိုအဲ့လိုပြောဆိုနောက်တော့ကျရှေ့ကိုတပိတော့ရှေ့ရောက်သွားရယ်ဟောရှေ့ရောက်သွားတယ်ရှေ့ရောက်သွားပြီးတော့အဲ့ဒီကမှလန့်နူလာကြောက်တာတက္ကနာကတော့တရားထိုင်ရမှတ်တာတရားထိုင်တရားထိုင်နေလို့တာအမကြီးဂျွန်းဂျွန်းဂျွန်းကြီးဗျာတတို့ဂျွန်းကြီးတူးလို့ဂျွန်းကြီးတူးတော့ကြတာကြတာလူတော့ကဒီကဒီဘက်ကဒီကမတ်တာပေါ်တော့ချွေးဝင်းနေဒီလိုအိုက်ဂျွန်းကြီးရောက်ရောက်သွားအဲ့ဒါဟိုဒီဥစားကြီးကဘာလုပ်တာတုန်းလဲအဲ့လိုမေးတာပေါ့အထက်တည်းကဟိုလိုလိုလိုအရွက်အရွက်တွေညောင်ရက်တွေခင်းလို့ရာညောင်ရက်တွေခင်းတော့ကြအဲ့အဲ့မေရော့ဘိုလေးတဲ့မေရော့ဘိုလေးတဲ့အော်မေရော့ဘိုဒီကအဲ့လိုတော့မလုပ်နဲ့လေးတဲ့ကြောက်ပါလေလို့သူတည်းကထွက်အဲ့ဒီအဲ့ဒီမေရော့ကတရားတွေ့တဲ့အကြောင်းနေကိုဆရာတော်မလျှောက်ဘူးလားလျှောက်တယ်အဒီဆရာတော်ဘာပြောလဲလျှောက်တယ်ကြာကြာအဲ့နေဖုံးဖို့ပြရတော့ဖုံးဖို့လို့ဖုံးဖို့လို့ဟိုထိုင်နာကြီးကတရားထိုင်နာကြီးရတော့တပိတော်မှာလို့အဲ့လိုကြီးတွေ့တယ်ဖေရဘောတပိတော်ကြောက်တယ်ဖေရလို့ငိုရပါတယ်ကျော်တပိတော်ပြန်မာတော့မထိုင်တော့ပြန်မာလို့ဘုံဘုံတို့တရားထိုင်နိုင်ရတာဘာဒီမှလည်းမသိဘူးလို့ကြောက်တယ်လို့ပြန်မယ်လို့အဲအဲ့ဒါနဲ့ပြန်မယ်လို့တယ်အဲ့ဒါတပိတော်လည်းငိုတယ်တရားဘုံဘုံတပိတော်ပြန်မာပါလို့ဆိုမထိုင်ပါဘူးဆိုတော့တော့ကြာကြာအဲ့ဒါတပိတော်လန့်လန့်နေတာကြာလန့်လန့်တော့ကြာအဲ့ဒါဥညာနေဆရာတော်ရနေပြီဆိုတပိတော်တကယ်လို့ကံကြီးလိုက်အဲ့ကြောင်မှမလန့်တပည့်တော့နောက်ကျအခုတော့ကြရိုးသွားပါကြောက်တော့ပြီးတော့တရားထိုင်ရမှဆိုတော့မကြောက်တော့ကြောက်ပြီးတော့ပထမတော့ထိုင်မှမထိုင်ဘူးတပည့်တော့လေးဦးနဲ့လည်းထိုင်ဦးတယ်ခင်ဗျာဟုတ်လေးဦးကလည်းထိုင်တယ်လေးဦးထိုင်နေတာဒီမှာပဲလေးဦးထိုင်တာပြလာပြလာဒီမှာလာပြလာပြလာတယ်တူတူတင်းကူဆရာတော်တွေပဲအဲ့ဒါနဲ့ထိုင်တော့ကြတင်းကူထိုင်တော့ကြဘယ်လိုလဲ
Tapi lu ada alu leh macam mana buat macam mana? Tapi lu ada mana jauh ana? Lu jadu ini lu pungi lene cai ni, ngaru jadu dah dah cakap tu. Hahaha. Ini baru tu. Nanti leh tu alu ni aje. Tu dah siapa? Siapa siapa lu? Kami ngaru jadu cakap dah dah kain kain dah dulu jadu le alu deh. Di mana di mana tu? ความเป็นตรงเด่นนี่นะเด้งตรงเด่นนี่นะดิวอะไรแบบนี้ว่าอะไรปวดฮัลโหลจ้าเลยจ้าดูโลจ้าเลยจ้าลิงลิงอาบาเดเดงฮัลโหลจ้าเจ้าเจ้าใครเนี่ยนั่นเลยจ้ายิ่งมาที่เด่นหน่อยที่นั่นเลยจ้าเฮ้ยนั่นเลยจ้าแล้วก็ไอ้ยิ่งของแล้วก็ผู้ใดล่ะนี่มันน้ำมันเลยรีเวนเนี่ยโอ้ไปมาเนี่ยจีนเนี่ยกามา อ่ะตัวนี้มีอะไรก็มาทานยาพิษได้เลยอะไรเนี่ยก็บอกไม่รู้เนี่ยเดี๋ยวมาทานเดี๋ยวพี่ว่าเลยโอเคไปรู้เรื่องพุ่งเนี่ยจะบอกให้ดีว่าเลยรู้เรื่องไม่ได้พุ่งพุ่งแล้วพ่อเขาเยี่ยงเอาแล้วก็เลยไม่รู้ยาวเลยไม่รู้ยาวเลยตัวเจ้าดาวเลยตัวเจ้าท้องแท้งแน่ๆเนี่ยเลยลูกแบนเฮเลยตัวเจ้าดาวอะไรเด็กพี่แกพูดอะไรพี่ว่าเลยตัวสู้ได้เลยไม่ต้องมาหัวลูกเลยมันต้องพูดว่าจะโน้สู้ตัวสู้เลย เขาเลยเพราะเนี่ยที่เนี่ยถ้าไปด้วยยาเนี่ยเราเราไม่ยอมเลยเดี๋ยวยาลาบีอ่ะยอมเอาไหมตะโบดียาลีดีไม่ได้ยาเราใช้เราอย่างเนี่ยเลยเท้าสั่งใช้เนาะจ้ะมันดีเลยได้ใช้เนี่ยเสียเราอย่างเนี่ยดิได้เลยไปใช้เนาะจ้ะคุณเราใช้เราจ้ะยิ่งมาเลยแบบนี้เลยยูตัววันดีเราไม่เจ้าตัวไม่เจ้าเลยไม่เจ้าตัวเจ้าดูตัวนี้ไม่ได้จะบุบบ้านยาตัวคุณน้าเลยเลยจะเจ้าตัวไม่เจ้าตัวคุณก็ใช้มาตัวไม่เจ้าตัว ตาดมีเสียยาอะไรกินยาเนี่ยเมื่อเราเนี่ยนั่งยามันลงจงตัวเราบุดูเรียตาเดียวกับปีเรียมเสน่ห์ใจสองแผ่นตาสีเนี่ยแต่ละมันดีกี่มาสีกูเหม็นตาเล่าไปเอาพี่อาบุเหม็นตาเล่าไปกูเมื่อเราเจอเอาเนี่ยปัตตาพี่ว่ามันกินเนี่ยเคียร์เลยมันชิคเนี่ยเคียร์เลยมันเล่าชิเนี่ยเล่าอะไรที่ดีอาจะบอกเลยกูเล่าเนี่ยอ่านว่าตัวเองเจ้าหนี้เลยตัวอย่างนะกูจะนุ่นเนี่ยตัวอย่างนี้เจ้าเนี่ยบอก ก็คงจะยุ่งเนี่ยมาแล้วอย่างนี้เนี่ยยุ่งอะไรอย่างนี้เสียเลยเสียเราอีเนี่ยก็เลยเท้าจับไทยเนี่ยส่วนนี้เสียเราอยากมาจำมันมาลาลีกูเป็นกูเป็นการนี่ก็ได้เนี่ยกูเป็นไอ้จอมมาลาทั้งหมดตัดแต่งนี่ตะเข้าตะเข้ามาที่ว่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 าที่
တနည်းနည်းနဲ့သတင်းသုံးတာကနဲတဲ့ရဟန်းတမားရဲ့သူ့ရဲ့ရင်ွေလုံတာမဟုတ်ဘူးလေအောင်မြင်သွားတဲ့အခါကျဘယ်နေရာနေနေရလဲဘာမှမဟုတ်ခင်တော့နေရတဲ့နေရာတကယ်သူ့ရဲ့အောင်မြင်စေဟာဦးသေးတော်သားသဘောကျတယ်ရင်တော့ကြားတာကြားဘူးလေဟိုစိတ်ထဲမှာအဲ့လောက်မထင်ဘူးကျွန်တော်ရောက်တော့လေဒီမှာတရားလာပြတာကြာလေကြားမိတယ်ကေဒီရလို့လည်းမသိဘူးဘူးတော့ဇလန်းပေါင်းပြီးသွားတယ်လို့ပဲအမနဲ့တော့အဲဒီဘုရားဒီပြီးတော့အဲဒီမြေကြီးနေရာတော့ဒီကိုရဲဆောက်ပါရဲတော့လားအော်ဟိုတနေ့တုန်းကလာပြီးလာတဲ့သူဝါဘင်းကြီးစိုက်ဖယ်တာကွာဝါဘင်းကြီးကရှေးကြီးအများဝါဘင်းကြီးတောင်းစီမှာတက်မိသားနဲ့ဖုံဖုံကားလို့ပြရတယ်အမေကဒီနားလေးဝါပင်ကြီးမဆိုင်ရဘူးလေတဲ့ဝါပင်ကအကြီးကြီးသူကသူဆိုင်သွားပြီးတော့လူကမြလွှဲချတယ်ကတည်းကကြီးရတယ်အဲ့ဒါသူကသူဆိုင်တာသူကသူဆိုင်တော့ဒါလူကမြလွှဲချတယ်ကတည်းကကြီးညာလေးလည်းပြောတယ်ဘူးကြီးလည်းတော့စားတာပေါ့ကွာဒီနေ့လာတော့ဒါဘာဖို့တာမီလေးလူတာတူနားရင်လူပဲသူစိတ်ကြတာလေသူကလည်းအသက်အရွယ်သိမကွာလာဘူးမဲ့တပည့်ဝတ်တော့ဆန်တပည့်ဝတ်ဆန်နေကြည့်ရပြီ။အေးဘောအားဆန်နေကြည့်ရတယ်။ဒီဒါရဲဒီမှာကြတော့မေရောတက်တော့အတူတူချင်းတော့ကို့အကြောင်းဆောင်နေတော့မေရောလို့ခေါ်ပြီးတာပဲ။ကို့လည်းငယ်တော်လဲသာနာမျက်နှာနဲ့သူ့ရဲ့ဒရာစိတ်ကိုကြည့်ခေါ်ကြတာပဲ။ဦးဇင်းတော့လည်းလူဘွားလာတော့ဒီနောက်ပြီးဆရာတော်ကြီးကပုံပြီးပြင်းရမှာတော့။ဒီနေ့ကမေလေးတဲ့ခုနှစ်တည်းနဲ့လေးနေရှိပြီးတဲ့ဘာလို့ခမွေးမရှိလို့လဲ။အော်တွားတူဘာလို့မပြူလဲ။တွားတူဘယ်တက်နေဘောဘာလို့တွားတူမပြူလဲ။ဘာလို့မပြူလို့နေလဲ။ကောင်းမေအမေဘာလို့မပြူလဲ။တွားတူမပြူလားဘယ်တက်နေဘောဘာလို့မပြူလဲ။ဒီဘောဘယ်ရောကောင်းမေလည်းမပြူ။ဒီ
ရဲ့ကိုညှို့နေအောင်ပြုပါတော့။ဦးဇင်းကိုအောင်လို့ပြောမှာဦးဇင်းမင်းစံတာဖြစ်သွားတယ်။ဆောင်းနေမယ်လို့ကြိုးလို့လည်းမဝအောင်။မေရောတတ်တဲ့ဆုံးလေးလေးပြင်းတော့အဲစားအောင်။ဒီမှာပြည့်။ဟဲ့ဓမ္မမစ်စ်ကကြူချာတိအတိုင်းကြီးကြီးပြောင်းရဲ။ဒါဘဝနဲ့ဝမ်းသာမှုဦးဇင်းဟာတာနာမှာတန်ခါရီကြီးချင်နေတဲ့သူပါ။ဒါကြောင့်မေရော်လေးနဲ့တွေ့တယ်ဒီထဲမှာနှစ်ချက်ပါအချို့တချို့မေရော်များကလည်းသူတို့အကြောင်းတရားတွေမပြည့်စုံတာရှိနေတယ်တကယ်ကိုအခုတာသူကြီးကိုတာတာကိုချစ်မြတ်လို့အောင်လုပ်နိုင်တဲ့မေရော်တွေကကိုဘဝတယောက်ကိုလည်းစိတ်ချတယ်ဒါတော့ရဲ့ဘဝလည်းလက်ပြီးနိဗ္ဗာန်မှာတော့အခြားမရှိရနိုင်တယ်ကိုကိုယ်ရင်းလည်းဘဝလည်းလုံခြုံတယ်တဏှာတွေလည်းလုံခြုံလို့တာနာမိခင်များမွေးဖွားပါစေလို့ဘုရားရဲ့မိခင်တွေတွေ့ဆုံရင်အမတ်တရားပြင်ပြလိုက်ပါလေအလုံးချမ်းမြေနိဗ္ဗာန်တွေ့တာအိမချမ်းသာရှိပါစေ။နာနာစောင့်ရှောက်ရေးအဖွဲ့ရွေးချက်နဲ့တန်တိတ်ချာများတင့်ငញ្ញန်းကိုအခြေခံ၍အမျိုးဘာသာတာနာတည်တံ့ရေးအတွက်ကြိုးစားဆောင်ရွက်မည်။နှစ်မီဒီယာစနစ်ဖြင့်ထေရဝါဒဗုဒ္ဓတာနာတော်တွတ်တက်စီပင်အောင်ဆောင်ရွက်မည်။သုံးအမျိုးဘာသာတာနာတော်ခုထုံးလုပ်၍မိမိကောင်းစားရေးအတွက်စော်ကားနှောက်ယှက်ဖြည့်ဆည်းသူများကိုဖော်ထုတ်တားဆီးကာကွယ်မည်။လေးမိမိခန္ဓာအသက်မငဲ့ွက်ဖဲနိဗ္ဗာန်တရားရရှိအောင်ကြိုးစားအထောက်ရမှာဖြစ်တဲ့ကဲ့သို့အမျိုးဘာသာတာနာတော်အတွက်မိမိခန္ဓာအသက်မငဲ့ွက်ဖဲကာကွယ်တားဆီးကြိုးစားဆောင်ရွက်သွားမည်ရွေချက်နဲ့တန်တိတန်ချပြီးတော့အမျိုးဘာသာတာနာအတွက်ဆောင်ရွက်နေပါလေ